ແຮມປອກ ແຮມ ແຮມ ມາເດີພີ່ນ້ອງ. ມື້ນີ້ກໍຊິຜັດໝູເສີມມາໜ້ອຍແລ້ວເດີ. ມື້ນີ້ໄດ້ລົງມືຮຽບຮ້ອຍແລ້ວແຫຼະ. ມື້ນີ້ກໍມາໜ້ອຍທີ່ເຮົາຊອຍໄວ້ຕັ້ງແຕ່ມື້ນັ້ນແຫຼະ ເຮົາລ້າງນ້ຳເສີຕູ້ເຢັນໄວ້ຕັ້ງແຕ່ມື້ນັ້ນແຫຼະ. ເຮົາກະມາຜັດເລີຍເນາະ. ກ່ອນອື່ນເຮົາກະຕຳກະທຽມ. ເອົາ ນ້ຳຝົນ ເປົ່າໄຟໃຫ້ແດ່ນີ້. ເຮົາກະໂຄ່ກະທຽມຈັກໜ້ອຍເນາະ ທອດກະທຽມ ເຮົາຈຽວກະທຽມໃຫ້ມັນຫອມໆຈັກໜ້ອຍ ແລ້ວເຮົາກະເທໝູເຮົາລົງໄປໃນໝໍ້ຄາງເລີຍເນາະ ແລ້ວກະຂະຫຼົ່ນໄປຂະຫຼົ່ນມາຈັກໜ້ອຍ ແລ້ວເຮົາກະເສີນ້ຳປາລົງໄປເນາະ. ຈວດຈາດຟາດບຶບ ໝູສຸກແລ້ວ ເຮົາກະເລີຍເທມາໜ້ອຍລົງໄປ ເຕັມໝໍ້ອາຍະເລີຍບາດນີ້ໂລດ. ໂອ້ຍ ຂະຫຼົ່ນຍະເລີຍບາດນີ້ ຢ້ານມັນເຫເນາະ ເພາະວ່າມັນຈົນຢາກລົ້ນໝໍ້ພຸ້ນແຫຼະເນາະ ມັນມີທັນໄດ້ຍຸບ ແຕ່ຈັກໜ້ອຍມັນກະຍຸບດອກ ມາໜ້ອຍແຕ່ຊື່. ບາດນັ້ນເຮົາກະປຸງເນາະ ເສີລົດດີ ແລ້ວກະເສີນ້ຳຕານ ແລ້ວກະນ້ຳຕານກະເປັນນ້ຳຕານຊາຍແດງເດີມື້ນີ້ນະ. ເສີລົດດີ ນ້ຳຕານ ແລ້ວກະຜົງນົວໜ້ອຍໜຶ່ງ ແລ້ວກະຂະຫຼົ່ນໄປຂະຫຼົ່ນມາຄືເກົ່າ ໃຫ້ມັນເຮົາເນື້ອເຮົາໜັງ ຢ່າໃຫ້ມັນແສບເດ້ເນາະ. ເຮົາກະຕ້ອງຂະຫຼົ່ນຈັກໜ້ອຍແຫຼະ. ຫຼັງຈາກນັ້ນແລ້ວເຮົາກະຊິຊີມເບິ່ງກ່ອນເນາະ. ກະສີມາບົບກະເປັນສີແລ້ວໄດ໋ ບາດນີ້ນະ ສີມາໜ້ອຍເຮົານະ. ແລ້ວເຮົາກະຊິໃສ່ຊອດຊີອິ້ວຂາວລົງໄປກັບນ້ຳມັນຫອຍ ບາດນີ້ນະ ກັບຊອດປາຂຽວຈັກໜ້ອຍໜຶ່ງລົງໄປ ແລ້ວກະຂະຫຼົ່ນໄປຂະຫຼົ່ນມາ ບາດນີ້ນະ ແລ້ວລະເດາະ ບາດນີ້ນະ ສຸກຂະຫຼົ່ນແລ້ວ ບາດນີ້ລະກິນໄດ້ເລີຍຈ້າ. ເດີ ແຊບໆ.